ଗୁରୁ ସାକ୍ଷାତ ପରବ୍ରହ୍ମ, ତସ୍ମୈ ଶ୍ରୀ ଗୁରୁଭ୍ୟୋ ନମୋ ନମଃ। ଧର୍ତ ତଦନୁ ବସୁମତୀ ସ୍ୱର୍ଗ ପାତାଳ ଯୁକ୍ତଂ ଯୁକ୍ତଂ ସର୍ବ ସମୁଦ୍ରୀ ହିମଗିରି କୈଲାସ। ବ୍ରହ୍ମାଣ୍ଡ ସମୃତ ଘଟ ସଦସ୍ୟ ବାଧିତ ସମୁରାରୀ ପାୟ ଚକ୍ରମର୍ଜ ପ୍ରକୀର୍ତ୍ତିତ ମହିମା ମାଧବ କାମରୂପୀ। ମୁଇଁ ପହେଲା କାହାକେ ଡାକଲେ ଶୁନବେ ଗୋ? ଏ ମାକେ ଡାକ, ମାକେ ଡାକ। ହେ ମାକେ ଡାକଲେ ଶୁନବେ ତ? ଓଏ ହୋଏ। ନା ଗୋ, ସତ ଶୁନବେ? ବିକି ହେଇ ପଡ଼ବେ। ଆଗୋ ତାରେ ନା ରେ ନା ରେ ନା ନା ଗୋ, ତାରେ ନା ରେ ନା ରେ ନା ନା ଗୋ, ତାରେ ନା ରେ ନା ରେ ନା ନା। ତାରେ ନା ରେ ନା ରେ ନା ନା, ନା ରେ ନା ରେ ନା, ନା ରେ ନା ରେ ନା। ତାରେ ନା ରେ ନା ରେ ନା ରେ ନା ନା, ନା ରେ ନା ରେ ନା। ଜୟ ମା ଦକ୍ଷିଣ କାଳୀ ଗୋ, ଜୟ ମା ଦକ୍ଷିଣ କାଳୀ ଗୋ, ଦକ୍ଷିଣ ରାଜାର ଦୁଲାରୀ। ନ ଶୁଣିଲେ ମୋର ଅଲି ଗୋ, ନ ଶୁଣିଲେ ମୋର ଅଲି ଗୋ, ନିଶ୍ଚୟ ମୁଇଁ ନାଶ କଲି। ନରମାନେ ଦେଖି ମାରିବେ ତାଲି, ନରମାନେ ଦେଖି ମାରିବେ ତାଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ନାରୀମାନେ ଦେବେ ହୁଳାହୁଳି, ଦକ୍ଷିଣ କାଳୀ। କାହିଁକି ଯାଉଛୁ ବୁଲି ଗୋ, କାହିଁକି ଯାଉଛୁ ବୁଲି ଗୋ, କାଲ ରାତ୍ରି ମହାକାଳୀ। ତୋର ମୁଇଁ କି ଦୋଷ କଲି, ତୋର ମୁଇଁ କି ଦୋଷ କଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। କେତେ ଓଷା ବ୍ରତ କଲି, ଦକ୍ଷିଣ କାଳୀ। ଲିତାଏ ଭରସା କଲି, ମୁଇଁ ଲିତାଏ ଭରସା କଲି, ଘର ଘର ଯିବ କାଲି। ଲେଖେ ରୂପେ ସେ ନତ ଗୁଣ ଖାଲି, ଲେଖେ ରୂପେ ସେ ନତ ଗୁଣ ଖାଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଲକ୍ଷ ଲକ୍ଷ ଜାଣନ୍ତି ପଚାରି, ଦକ୍ଷିଣ କାଳୀ। ଇ ମା ଗୋ, ମୁଇଁ କାହିଁ ଯାଏସି ରେ ମା? ଏ ମା, କାହିଁକି ଧୀରେ ଯିବୁ ତ? ହେନ୍ତା କେନ୍ତା ବସ। ଆଉ କେନ୍ତା ଯିବୁ? ଆର୍ ମା ଶୁନବେ ବୋଲୁ କାହିଁ ଯେ ଶୁନଲେ? ନାଇଁ ଶୁନେ। ଆଗୋ ଶୁନିଥିଲେ କହିତି। ଏ ମା, ଟିକେ ଆସ, ଡାକି ଦେ। କେନ୍ତା କରି ଡାକଲେ ଶୁନବେ? ଟିକେ ରୋଷେଇ ବସେଇ ଡାକଲେ ଶୁନବେ। ମନ ଧ୍ୟାନ ଦେଇକରି ଡାକଲେ ଶୁନବେ। ଓଏ! ଯେ ମାମୁ ଗୋ, ଓ, ଓ। କଥାରେ କହେସନ୍। କାଁ ବୋଲି କହେସନ୍? ମାର୍ ଖୁଦ୍ କୁଣା, ହଁ। ବାପାର ସୁନା ମୁଡ଼ା। ବେଶ, ବେଶ। ମାର୍ ହିତୁ ଝି, ହଁ। ବାପ୍ ହିତୁ ପୁଅ। ଯେହେତୁ ମା ଦକ୍ଷିଣ କାଳୀ ଜଗତ ଜନନୀ ଆମର ସାମନାରେ ଅଛନ୍। ହଁ, ହଁ। ଇ ମାଙ୍କୁ ଟିକେ ଡାକିଦେଲେ ଶୁନବେ କାଁ ବୋଲଛେ ମାମୁ ଗେ। ଏ ବାବା, ଶୁନ୍ ବେ, ଶୁନ୍ ବେ, ଶୁନ୍ ବେ। ହେନ୍ତା ହେଲେ କାଁ ଡାକ ଦେସି। ଓହୋ। ଏ ମୋର୍ ମା ଗୋ, ଆ ଗୋ, ଇ ଦେଖା ଦେ, ଡାକୁଛେ ତୋର୍ ଛୁଆଟେ। ମାମୁଁ ଗୋ, ଇ ସାହା ହେବୁ ବୋଲି ଗୋ ତତେ ଡାକ ଦେଲି। ସାହା ହେବୁ ବୋଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ। କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ମା ଗୋ, ଦେଖା ଦେ, ଡାକୁଛେ ତୋର୍ ଛୁଆଟେ। ମାମୁଁ ଗୋ, ଆଗୋ ଜନନୀ ଭଗିନୀ ତୁହି ଜାୟା। ସଂସାର ତାରିଣୀ ମହାମାୟା ଗୋ, ସଂସାର ତାରିଣୀ ମହାମାୟା। ଜନନୀ ଭଗିନୀ ତୁହି ଜାୟା। ସଂସାର ତାରିଣୀ ମହାମାୟା ଗୋ, ସଂସାର ତାରିଣୀ ମହାମାୟା। ମାନବ ସନ୍ତାନ ସ୍ୱର୍ଗରୁ ଜନ୍ମ। ମାନବ ସନ୍ତାନ ସ୍ୱର୍ଗରୁ ଜନ୍ମ। ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ମା ଗୋ, ମା ଗୋ, ଦେଖା ଦେ, ଡାକୁଛେ ତୋର୍ ଛୁଆଟେ। ହେଥିରେ ପିଲା ତଥାପି ବି ମା ନାଇଁ ଶୁଣୁଛନ୍ ଯେ, ଇ ମାକେ ମୁଇଁ କେତେ ଆଶା କରି ଆଇଛେଁ ଜାନିଛୁ? ଯଦି ମା ତାଙ୍କର କୋଳରେ ମତେ ଜାଗା ନାଇଁ ଦେବେ, ସାହା ନାଇଁ ହେବେ, ଏଡ଼େ ବଡ଼ ସଂସାର ମଧ୍ୟରେ ମୁଇଁ ଭାସି ଯିମି କାଁ ବୋଲୁଛେଁ ମାମୁଁ ଗୋ। ଇ ମାର୍ କୋଳଟା ଗୁଟେ କେନ୍ତା କୋଳ ଜାନିଛୁ ମାମୁଁ? ଆଗ ମା କୋଳଠାରୁ କୋଳ ନାହିଁ। ସମାନ ହୋଇ ହୋଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇ ହୋଇ ସ୍ୱର୍ଗ ଭୂଇଁ। ମା କୋଳଠାରୁ କୋଳ ନାହିଁ। ସମାନ ହୋଇ ହୋଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇ ହୋଇ ସ୍ୱର୍ଗ ଭୂଇଁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଦେଖେ ଉଗ୍ରସେନ ଗଉଡ଼ ପିଲାଟେ, ଦେଖେ ଉଗ୍ରସେନ ଗଉଡ଼ ପିଲାଟେ। ମା ଗୋ, ମା ଗୋ, ଦେଖା ଦେ, ଡାକୁଛେ ତୋର୍ ଛୁଆଟେ। ମାମୁଁ, ତଥାପି ବି ନାଇଁ ଶୁଣୁଛନ୍। ଦେଖ ତ, ମୋର୍ କରମ୍ କେ କପାଲ ଫଟା କେଁ ବୋଲୁଛେଁ। ବିଲକୁଲ ନାଇଁ ଶୁନଲେ। ଦେଖ ତ, ଆମର୍ ଛୁଆକେ ଚୁନା ହେଇଛେ। ହଁ। ଆଜିକେ 3 ଦିନ ହେଲା, ହଁ। ଯେତେ ଉଷ କଷା କଲିନ, ଦୋଷ ଦର୍ଶନ ଗୁଣର ବି ନାଇଁ ଛାଡୁଛେ। ତୁଇ କାଁ ଜାନିଛୁ? ମୁଇଁ କାଁ ଜାନଲି ରେ ମା? ମାମୁଁ, କିଛି ଉଷ କଷା ବି ନାଇଁ ଜାନି। ମୁଇଁ? ହଏ। ଜାନିଛେଁ ଗୋ। କାଁ କାଁ ଉଷ ଜାନିଛୁ? ମୁଇଁ? ହଁ। ଏ ମା, ତୋର ଛୁଆକେ କାଁ ହେଇଛେ ବଏଲୁ? ଚୁନା ହେଇଛେ। ଚୁନା ହେଇଛେ। ହଏ। ଜାନିଛେଁ ଉଷ ଗୋ। କାଣା ଜାନିଛୁ? ଇଟା ନାଇଁ କହେ। ତୋର କଥାବାର୍ତ୍ତା ସବୁ ତ ତିନ୍ ଠିକି ନାଇଁ ଯାଉଛେ, ଆର୍ କାଣା କେ କହେମି ବଲ୍। ହେନ୍ତା ନାଇଁ ମାମୁଁ। ଇ ମାକେ ଏନ୍ତା ଦୁରିଆରୁ ଡାକଲେ ନାଇଁ, ଶୁନ, ତାଙ୍କର ପାତରକେ ଯିମା, ତାଙ୍କର ଗମ୍ଭୀରାକେ ଯିମା, ତାରପରେ ଇ ଶୁନବେ କାଁ ବୋଲୁଛେ ମାମୁଁ ଗା। ହେନ୍ତା ହେନ୍ତା ମତେ ହରବର କରବୁ ନାଇଁ, ମୁଇଁ ବୁଢ଼ୀ ବୁଢ଼ା ଲୋକ୍, ଭଗବାନ ନିକେ, ବାବା ନିକେ, ମା ନିକେ ଆଇଛେ ବୋଲି ଆଇଛେ। ନାହେଲେ ଆର୍ କାଣା ଅଛେ କାଁ ଦେଖ। ହଁ ମାମୁଁ ଗୋ, ହେ ନମ୍ବ କାଳିକା ଗୋ, ମୁଣ୍ଡ।